ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। Welcome to my vlog. ଆଉ ମୋର୍ ଦଦା ଆଉ ଭାଇ ବହେନ୍ ମାନେ କେନ୍ତା ଅଛ? ଭଲ୍ ଅଛ ନା? ମୁଇଁ ବି ଭଲ୍ସେ ଅଛେଁ। ଚଲ, ଆଜ୍ ମୁଇଁ ଯାଉଛେଁ ଚଣ୍ଡୀ ମନ୍ଦିର, ଆମେ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ବ୍ରଜରାଜନଗର। ତ ଫାଇନାଲି ଗାଇସ୍, ମୁଇଁ ଇଟା ବେଲପାହାଡ଼ ଓଭରବ୍ରିଜ୍ ନି ପହଞ୍ଚି ଗଲି। ଇଟା ଦେଖିପାରୁଥିବ ବେଲପାହାଡ଼ ଫାଟକ, ଇଦି ଅଛେ ସନ୍ ସିଟି ସେଇଟା। ଆଉ ମୁଇଁ ଯାଉଛେଁ, ଚଲ ଆଗକେ ଦେଖାମି। ତମେ ତ ଜାନୁଛ, ମୁଇଁ ଯାଉଛେଁ ମା ରାମଚଣ୍ଡୀଙ୍କ ଦରବାର ନିକେ। ତ ଫାଇନାଲି ଆମେ ଇଟା ପହଞ୍ଚି ଗଲୁ ରାମଚଣ୍ଡୀ ମନ୍ଦିର। ଇଟା ଗେଟ୍ ଦେଖିପାରୁଥିବ, ଇଟାକୁ 2 ଘଣ୍ଟା ଅଟକିଛେଁ ବେଲେ ଜାଗା ଆସି ପାରିଛେଁ। ହାଇ କରିଦିଅ। ହ୍ୟାଲୋ। କିଛି କହେବ? ମୌସମ ବହୁତ ଡେଞ୍ଜର ଅଛି ଆଜ୍। ଆଜ୍ ମୋର୍ ନାମରେ। ହଁ। ଚଲ, ଆଗକେ ଦେଖଉଛେଁ ମୁଇଁ, ଉତରୁଛେଁ ମନ୍ଦିର ନିକେ। ଇଟା ମାକଡ଼ ମାନେ। ଆମର ଚଣ୍ଡୀ ମନ୍ଦିର ମାକଡ଼। ଚଣ୍ଡୀ ମନ୍ଦିର ମାକଡ଼। ଇଟା କିଛି ଏନ୍ତା ଭିଉ ଅଛି ପହେଲାନୁ ଷ୍ଟାର୍ଟିଂ ନୁ ଇଟା। ଇଟା ଗୁଟେ ପାର୍କ ଅଛି। ଇଟା ଅମିତ କେ ଦେଖିପାରୁଥିବ। ଆଗଦି ଆଗଦି ପଲଉଛନ୍। ପାର୍କ। ପାଏନ୍ ବହୁତ ଡେଞ୍ଜର ବଢିଛେ ଆମର ନଏଜର ଦେଖବ ଏଖନକା। ଆମର ଇ ନଏଜ ଲାଗିକରି ଅଛି ପୁରା। ଆମର ଇ ନଏଜ ଲାଗିକରି ଅଛି, ପାଏନ୍ ବହୁତ ବଢିଛେ ଇଟା। ଦେଖିପାରୁଥିବ ଭିଉ ମାନେ। ମାକଡ଼ ମାନେ ବି ଥିଲେ ବହୁତ ଡେଞ୍ଜର। ଟିକେ ଯେତେବେଲେ ବି ଆଇବ ଆମର ବ୍ଲଗରେ ବି ୟା ଆମର ମନ୍ଦିରରେ ବି ଟିକେ ଦେଖି ଚାହିଁକରି, କାଏଁ ବହୁତ ଡେଞ୍ଜର ଅଛନ୍ ମାକଡ଼ ମାନେ। ଯେନ୍ ଜିନିଷ ବି ଖାଇବ ପିଇବ ୟା ମୋବାଇଲ ବି ଧରବ, ଟିକେ ଧ୍ୟାନ ଦେଇକରି। ଟିକେ ସବୁ ସେଫ୍ଟିରେ ରଖବ। ଏଇଟା ଆମର ଛୋଟିଆ ପାର୍କ। ଏଇଟା ଗୋଟେ ପାର୍କ। ଆସିକରି କପଲ୍ସ ମାନଙ୍କ ସାଙ୍ଗେ ବି ଏନ୍ଜୟ କରି ପାରବ ଏ ଜାଗାରେ। ଏଇଠି କିଛି ଏନ୍ତା ଅଛି। ଦେଖିକରି ମୋବାଇଲରେ। ମାକଡ଼ ମାନେ ଦେଖୁଛନ୍, ମା ରାମଚଣ୍ଡୀ ଲେଖା ହେଇଛେ ଏଇଟା। ଆଜ୍ ମନ୍ଦିର ପୁରା ଖାଲି, ଆମେ ଲେଟ୍ ହେଇଯାଇଛୁଁ। ଏଇଟା ମନ୍ଦିରରେ ମାକଡ଼ ମାନେ ଦେଖିପାରୁଥିବ। କେନ୍ତା ନଡ଼ିଆ ଖାଉଛନ୍ ମାକଡ଼ ମାନେ। ଦେଖିପାରୁଥିବ ଅମିତ। ଚଣ୍ଡୀ ମନ୍ଦିର। ତ ଆମେ ଏବେ ସିଢ଼ିକେ ଉତରୁଛୁଁ, ମା ରାମଚଣ୍ଡୀଙ୍କର ଯେନ୍ ଅଛେ, ତାଙ୍କର ପୂଜା ପାଏସନ୍, ସେ ଜାଗାକେ ଦେଖେଇ ନେଇଛେଁ। ଫାଇନାଲି ଇଟା ପାଖରେ ପହଞ୍ଚିଗଲୁ। ଅମିତ କି ଇଟା ଦେଖୁଥିବ, ଇନୁ ଭିଉ ଦେଖିପାରୁଥିବ, ଇଟା ସେନେ ଟ୍ରେନ୍ ଗୁଟେ ଯାଉଛେ। ଆରେ କେନ୍କି ଯାଉଛେ ଟ୍ରେନ୍? ଏଟା ଆମର ଗାଁ ରେଲୱେ ଷ୍ଟେସନ। ଇପୁନାତ ନୁ ହେଇକରି ଆଇସି ନା ଏଟା? ହୁଁ, ଇଆଡୁ ଯା ସେଟା। ଇପୁନାତ ନୁ ହେଇକରି ଆଇସି। ଏଟା ଦେଖିପାରୁଥିବ ପାଏନ୍। ଏଟା ଆମର ମିଲ୍। ଏଟା ପେପର ମିଲ୍। ଏଟା ପେପର ମିଲ୍ ଅଛି। ଏଠି ଅମିତ ବାଡ଼ି ଧରିକି ମାକଡ଼ ମାନଙ୍କର ଡର ହେଇଟା। କିଛି ଏନ୍ତା ଭିଉ ମାନେ ଇନର ଅଛି। ଏଟା ଦେଖିପାରୁଥିବ। ଏଟା ମୋବାଇଲ ଯଦି ପଡ଼ିଗଲା ବେଲେ ଗଲା ତଲେ। ଏଟା କେତେଟା ସିଢ଼ି ଥିବା ଅମିତ? କେତେଟା ସିଢ଼ି ଥିବା? ଏଟା ମାଲା ଗୁଟେ। କେନ୍? ଓହୋ। ଏଟା କେତେ ଦୂର ପାଏନ୍ ଯାଉଛେ, ଏଟା ଦେଖିପାରୁଥିବ, କେତେ ପାଖେ ଯାଉଛେ ଏଟା। ବହୁତ ପାଖେ, ଏଟା ଭରି ଆସି ପୁରା। ହୁଁ, ଭିତର ବଢିସି ପୁରା, ଉପର ତକ୍। ଏଟା ପୁରା ଭରି ଆସି ଏଟା। ପୁରା ଉପର ତକ୍ ସିଢ଼ି ଫିଡ଼ି ନି ପକେ। ଆଉ ଭିତର? ଉତରି ନି ପାର ତଲକେ। ଭିତର ଦେବି? ପୁରା ଉପର ଖାପସି କହୁଛନ୍, ଉପରେ ଥିସି ପାଏନ୍। ଏ ନିହା ବଢ଼ିଆ ପାଏନ୍ ନି କି? ହୁଁ। ପାଏନ୍ ଏଖେନ୍ ନିହା ବଢ଼ିଆ ହେଇଛେ। ଏ ବର୍ଷା ବି ଭଲ ସବୁ। ଉପର ଦିକେ କେନ୍ଟା ଅଛି? 10 ଖଣ୍ଡେ। କିଛି ଏନ୍ତା ଭିଉ ଅଛି, ଉପର ଦିକେ କେନ୍ଟା ଅଛି ଏଟା? ଉପର ଦିକେ କିଛି ନାଇଁ ନ। ସିଢ଼ି ଅଛି ଗୋଟେ। ସିଢ଼ି ଯାଉଛି, ଆରେ ଦୁଇଟା। ହେନ୍ତା କାଇଁଟା ଗୋଟେ ଅଛି। ଟିକେ ପାଖେଇ ଯାଉଛି, ଉଲି ଯିବ ହୋ। ଏଇଟା ଦେଖିପାରୁଥିବ ପାଏନ୍ କେତେ ପାଖେ ପାଖେ ଯାଉଛି, ଏଇଟା ଦେଖ। ଗୁନ୍ଦଲ ପାଏନ୍ ହଉଛି ନା ଏଟା? ସେ ଫାଲଟା କାଁ କାଁ ହୋ? ପୁରୁଣା ପୁରୁଣା ଜାଗା ମାନେ। ଏଟା ସେ ବଜରଙ୍ଗ ବାଲି ଏଟା। ସେଟା ପୂଜାରୀ ଆଜ୍ଞା ଆଉଛନ୍। ପୂଜାରୀ ଆଜ୍ଞା କିଛି ଦୁଇ ପଦ କହେମା। ଚଲ। ଏଇଟା ପୂଜାରୀ ଆଜ୍ଞା ଅଛନ୍, ଏଟା ମା ରାମଚଣ୍ଡୀଙ୍କ ମନ୍ଦିରର ପୂଜାରୀ, ତାକୁ କିଛି ପଚରାମା। ଆଜ୍ଞା, ଆପଣଙ୍କୁ କେତେ ବର୍ଷ ହେଲାନ ଏଠାନେ ପୂଜା କରବା? ଦେଖ, ଏ ମତେ ଏখানে 16 ବର୍ଷ। 16 ବର୍ଷ। ହୁଁ। ତମର ଆଗରୁ ଜଣେ କିଏ ପୂଜା କରୁଥିଲେ ଏ ଜାଗାରେ? ଆଜ୍ଞା, ପିଠି ପିତା ଲୋକ। ହଁ। ବେଲେ ମା ରାମଚଣ୍ଡୀ କେନ୍ତା ଏନେ ବିରାଜମାନ କରିବେ? ସେଠି ବର୍ତ୍ତମାନ ଆମର ପବ୍ଲିକ ଦେଖିବେ ୟୁଟ୍ୟୁବରେ। ହୁଁ। ବୋଇଲେ, ହେତ୍କି ବେଲେ କୁଲେଚଣ୍ଡୀ ନାମ ଥିଲା। ହଁ। ପୂଜା ପାଠ ନାଇଁ ପାଉଥିଲା। ନାଇଁ ପାଉଥିଲା। ହଁ। ବୋଇଲେ ଇଟା ଯେ ଆସଲେ ନର ବାନର ଯେ ଆଉଥିଲେ ଖାଇ ଦଉଥିଲେ। ଖାଇ ଦଉଥିଲେ। ବୋଇଲେ ଫେର୍ କେନ୍ତା ଜାନଲେ କି ମା ରାମଚଣ୍ଡୀ ନେ ଅଛନ୍ ବୋଲିକି ପୂଜା କରସନ୍? ରାମ ଆସଲେ କି ଇ ଜାଗା। ରାମ ଆଇଲେ। ଇ ଜାଗା ରାତେ ରହିଲେ। ହଁ। ତାକର୍ ଧନୁଟା, ହଁ, ଯେନେ ଶୁଇଲେ, ହଁ, କୁଲେ ରଖିକରି ଶୁଇଥିଲେ। କୁଲେ ରଖିକରି ଶୁଇଥିଲେ। ବୋଇଲେ ଇଆନେ ଗିରିଗଲା। ହଁ। ବୋଇଲେ ଇ ଜାଗାକେ ନିନ୍ଦ ଗଲା। ରାମ ଜାନଲେ ଭାରି ପଟେ। ହଁ। ଶକ୍ତି। ବୋଇଲେ ସେଦିନୁ ଜଣା ପଡ଼ଲା କି ମା ରାମଚଣ୍ଡୀ ଅଛନ୍ ବୋଲି ତାକର୍। ସେନୁ ଇଟା ଇ ନଏ। ହଁ। ସେଟା ଭେରେନ୍ ନଏ। ହଁ। ସେ ଭେରେନ୍ ନଏ କି ଗାଧି କରି ସୂର୍ଯ୍ୟଙ୍କୁ ପାନି ରାମ ଦେଉଥିଲେ। ସୂର୍ଯ୍ୟଙ୍କୁ ପାନି ଦେଲେ ରାମ। ରାମ। ହଁ। ଇ ସମୟ ଇ ମା ବାହାରି କରି ବାହାରି କରି ଖାଇବାର୍ ଲାଗି ରାମକେ ଧରି ପଲା। ହଁ। ମୁଇଁ 3 ଦିନ ଭୁକେ ଅଛେ, ସାରେ ନି। ହଁ। ଖାଇଦେମି। ହଁ। ଯେତେବେଲେ ଧରି ପକାଲା, ହଁ। ମୋବାଇଲ୍ ନେଇ ଆସ। ଇଟା ଆଜ୍ଞା ଆଉ କହେବେ, ଆର୍ ବି ଆଜ୍ଞା କହୁନ୍, କିଛି ଇନର୍ ବିଷୟ ଟିକେ ବତାଉନ୍ ସବୁ। ଇଟାର ନାମ ହେତି ବେଲେ ପୂଜା ପାଠ ନି ପାଉଥିଲେ। ନି ପାଉଥିଲେ। କୁଡ଼େଚଣ୍ଡୀ ନାମ ଥିଲା। ହଁ। କୁଡ଼େଚଣ୍ଡୀ ନାମ ଥିଲା। କୁଡ଼େ। କୁଲେଇ, କୁଲେଇ। କୁଡ଼େଚଣ୍ଡୀ। ବୋଇଲେ, ଇ ଜାଗାକେ ଯେ ଆସଲେ, ନର ବାନର ଯେ ଆସଲେ ଖାଇଦେଉଥିଲେ। ଖାଇଦେଉଥିଲେ। ଯେତେବେଲେ ରାମ ମହାପ୍ରଭୁ ଆସଲେ, ହଁ। ରାମ ଆସଲେ, ରାତି ଦୁଇ ଭାଇ ଆସଲେ, କହ ତ? ରାମ, ରାମ ଲକ୍ଷ୍ମଣ। ରାମ ଲକ୍ଷ୍ମଣ ଦୁଇଟା। ଫଟୋ ଅଛି। ହଁ, ଫଟୋ ସେଟା ଅଛି, ଫଟୋଟା। ସୀତା ଖୋଜି ଯାଉଛନ୍ ନା। ହଁ। ଯେତେବେଲେ ବନବାସ ଖଟୁଥିଲେ ବେଲେର କଥା ହେ ନା? ବେଲେ ଯାଇ ରାତି ରହିଲେ। ହଁ। ବେଲେ ରାତି ରହିକରି ଶୋଇଲେ ଦୁଇଠାନେ। ହଁ। ଇ ଜାଗାଟା ତାକର୍ ଧନୁଟା ଗିରି ଗଲା ବେଲେ ନିଦ ଗଲା। ନିଦ ଗଲା ଧନୁଟା। ଆର୍ ଧନୁ ନି ଗିରିଥିଲେ? ଧନୁ ନି ଗିରିଥିଲେ? ନା, ସେ ଶକ୍ତିଶାଳୀ ହେ। ହଁ। ଆର୍ ଧନୁଟା ଦବେଇ ପାରବା କାଏଁ? ବୋଇଲେ ଏଇଟା ଏଇଟା ଭେରେନ୍ ନଏ ଯା। ହଁ। ସେ ନଦୀ ସକାଲୁ ଯାଇକରି ତାକର୍ ନିତ୍ୟ କର୍ମ କରି କରି, ହଁ, ଗାଧି ବୁଡ଼ି କରି ସୂର୍ଯ୍ୟଙ୍କୁ ସୂର୍ଯ୍ୟଙ୍କୁ ପାନି ଦେଉଥିଲେ। ପାନି ଦେଉଥିଲେ। ହଁ। ଇ ସମୟ ଇଏ ବାହାରି କରି। ମା ରାମଚଣ୍ଡୀ ବାହାରି କରି ତାକୁ ଖାଇବା। ହେତି ବେଲେ ରାମଚଣ୍ଡୀ ନାଇଁ, କୁଲେଚଣ୍ଡୀ। ହଁ, କୁଲେଚଣ୍ଡୀ ତାକୁ ବାହାରି କରି ଖାଇବାର କି ମାନେ ରେଡି କରି। ଧରି ପକାଲେ। ଧରି ପକାଲେ ପୁରା। ଫାଡ଼ି କରି ଖାଇଦେଲେ। ହଁ। ରାମ କହୁଛନ୍ ଖାଇବୁ। ହଁ। ନାଇଁ, ସହି କରି ଭାଗି ଯାବୁ। ତେ ତ ଧରି ପକାଲେ, ଲକ୍ଷ୍ମଣ କହିଲେ, ମୋର୍ ଭାଇ ଖାଇ ଜାନ୍ ମାରି। ହଁ। ଧନୁ ଯେତେବେଳେ ତାଡ଼ି ଦେଇଥିଲେ କନା? ହଁ, ଛାଡ଼ି ଦେଲେ, ରାମ କେମିତି ଭାଇ, କାରଣ। ହଁ। ରୁକିଦେଲେ, ନିଶାରେ। ଏନ୍ତା ଖାଇଦେବୁ ଇଏ ତତେ କିଏ ମାନବା? ତତେ କିଏ ମାନବା, ଏନ୍ତା ଖାଇବୁ ବୋଇଲେ କହିବେ। ଆଗି ଦେଖ କହ। ତତେ କିଏ ମାନବା? ହଁ। ବୋଇଲେ, ଆଜ୍ ତତେ ଏନ୍ତା ଖାଇବୁ ଇ ବୋଇଲେ, ଖାଇଲେ ବୋଇଲେ ସରେ। ସରେ। ଆଜି ମୁଗେ ଆସିତା। ଆଜ୍ ତାନୁ ରାମଚଣ୍ଡୀ। ରାମଚଣ୍ଡୀ। ରାମ ଭମାର ନାଁ ଥି ମିଲଲା ମା କେ ନା। ସେତେବେଲୁ ରାମଚଣ୍ଡୀ ନାଁ ମିଲଲା ତାକୁ। ସେନୁ ଇନେ ରାମଚଣ୍ଡୀ, ନର ବଲି ଖାଇବୁନି। ହଁ। ଖାଇବୁ ବେଲେ କୁକୁରା ବଲି ଆର୍ ବୁକା ବଲି ଖାଇବୁ। ହଁ, କୁକୁରା ବଲି, ବୁକା ବଲି ଖାଇସନ୍ ନି। କେନ୍ କେନ୍ ଦିନେ ଖାଇସନ୍ ଟିକେ କହିଦେ। କି ଦିନେ ଆଉ ଦୁଇଟା। ପୂଜାଟା ମେନ୍। ମେନ୍ ତିହାର ବାରଟା ବତେଇ ଦିଅ। ମେନ୍ ପୂଜାଟା। ଯେନ୍ ବଲି ଚଢ଼ସି ମେନ୍ ତିହାର ବାର ଥି। ଦଶରା। ଦଶରାରେ ଚଢ଼ସି। ଆର୍ ଚୈତ। ଚୈତରେ। ହଁ, ଚୈତରେ ତ ଚଲସି। ହଁ। ଚୈତରେ ବଏଲ ବଏଲ। ହଁ, ବଏଲ ବଏଲ ଅଛି, ଚୈତ। ହଁ। ଦଶରା ଥି ଗାଁ ଥି ଅଛି ବଏଲ। ବଏଲ ଅଛି ଗାଁ ଥି। କେନ୍ ଗାଁ ଥି ଅଛି କହିଦିଅ ତ? ରାମପୁର। ରାମପୁର। ରାମପୁର ଗଡ଼। ହଁ। ଆଉ ନଦୀର ଆର ପାଲ ନା? ରାଜାର ଇଷ୍ଟ ଦେବୀ। ହଁ, ରାଜାର ଇଷ୍ଟ ଦେବୀ। ହଁ, ରାମଚଣ୍ଡୀ। ସେ ଦିନୁ ପୂଜା ପାଠ 4 ଦିନୁ ଚର୍ଚ୍ଚା ଯାଉଛି। ତାକର୍ ପିତୁ ପିତାନୁ କରି ଆସୁଛନ୍। କରି ଆସୁଛନ୍ତି। କାଲ। ଆଉ ମନ୍ଦିର ସ୍ଥାପନାଟା କିଏ କଲା? ଆପେ ବାହାରିଥିଲେ। ମାଟା ଆପେ ବାହାରିଲେ? ହଁ। ଇଏ ସ୍ଥାପନା ଫାପନା ନାଇଁ। ସ୍ଥାପନା କରା ନାଇଁ, ଇଟା ଇଏ ଆପେ ବାହାରି ସିଦ୍ଧି ହେଇଯାଏ ଆପେ। ଶୂନ୍ୟକେ ଛାଡ଼ି ଦିଅ। ଶୂନ୍ୟ ଯାଇକରି ପଡ଼ଲା ରାମପୁର ଗଡ଼ନେ। ସେଟା ରାମେଶ୍ୱର ବାବା ହେଲେ। ରାମେଶ୍ୱର ବାବା, ରାମଚଣ୍ଡୀ, ରାମପୁର, ଖାଲି ରାତ ହେଇଯାଇଛି। ଯାଇଛେ କି ନି ଯାଇ? ଯାଇଛେ। ରାମପୁର, ହଁ। ରାମଚଣ୍ଡୀ, ହଁ। ରାମେଶ୍ୱର ବାବା, ହଁ। ଏଟା ଦେଖିପାରୁଥିବ, ଏଠି ଶ୍ରୀରାମ ଯେତେବେଲେ ଆସିଥିଲେ, ସେ କଥା ଏଟା, ରାମ ବନ ଲକ୍ଷ୍ମଣ ଆସିଥିଲେ ଏଇଟା, ତାଙ୍କର ଧନୁଷ ଇନ ପଡ଼ିଗଲା। ସେତେବେଲୁ ଇନ ମା ରାମଚଣ୍ଡୀଙ୍କର ନାଁ ପଡ଼ଲା ରାମଚଣ୍ଡୀ। ଶ୍ରୀ ହନୁମାନ ଫଟୋ ବି ଅଛେ ମୂର୍ତ୍ତି, ଆଦି ମାଙ୍କର ଦରବାର ଏଟା। ଚଲୋ। ଏଟା ଦେଖିପାରୁଥିବ, ମୁଇଁ ମାଙ୍କର ପାଖକେ ଯାଉଛେଁ, ମାଙ୍କୁ ଟିକେ ଦେଖମା। ଘଣ୍ଟି ଧର, ବଜେଇ ଦେବ। ଏଇଟା ଦେଖିପାରୁଥିବ, ମୁଇଁ ଏଖେନ୍ ଦର୍ଶନ କରି କରି ପଲେଇ ଆଇଲି ମା ରାମଚଣ୍ଡୀଙ୍କ ଦରବାରରୁ। ଏଟା କିଛି ଭିତରେ ଏନ୍ତା ଭିଉ ଅଛି, ଦେଖିପାରୁଥିବ ସବୁ। ବିହାରୀ ଆଜ୍ଞା ବି ଏଇଟା ଆସୁଛନ୍। ଆମେ ଏଖେନ୍ ଚାଲ, ଏଇଟା ଦର୍ଶନ କରି କରି ବାହାରଲୁ। 2 ନମ୍ବର ରାସ୍ତା ଏଇଟା। ଏଇଟା ଫେର୍ ସିଢ଼ି ଚଢୁଛୁ। ଯେନ୍ଥି ଉତରିଥିଲୁ ସେଥିନି, ଏଇଟା 2 ନମ୍ବର ରାସ୍ତା, ଆଉ ଗୁଟେ ରାସ୍ତା ଏଇଟା। ଏଇଟା ବି ରାସ୍ତା ବାହାରବା। ଏଇଟା ପାଖେ ଅଛେ କାଏଁ ଯେ? ଏଇଟା ପାଖେ ଅଛି କି? ତ ଏଇଟା ଆମେ ଚଢୁଛନ୍। ଦେଖୁଥିବ। ଇ ଏନ୍ତା ସିଢ଼ି ଅଛି ଏଇଟା। ପୁରା କୁଞ୍ଚା କୁଞ୍ଚା ହେଇଯାଇଛି। ହଁ। ସିଧା ଚଲଲା ଲେଖା ଲାଗୁଛି। ସେ ମହାରାଷ୍ଟ୍ର କି କେନ୍ ହେନା ଯେନ୍ ସେ ହିଲ୍ସ ଅଛେ ନା, କାଏଁ ହିଲ୍ସ? ହଁ। ସେଟା ନୁ ଖତରନାକ ଅଛି। ପୁରା ଏନ୍ତି ଟିପି ଟିପି ଯାଉଛି। ପ୍ରଭୁ। କେନ୍ତା ଲାଗୁଛେ ଅମିତ? ଏ ବୁଆ ନି କହ। ଥକା ତୁ ତ ଆସିଲୁ ଜାଗା କି ଯେ, କାଁ କରବ? ଚଘବ ବୋଇଲେ ଜାନବ। ହାଲତ ଯେ ମୋଟା ମୋଟି ଲୋକ ଥିବ ଭାଇ, ଟିକେ ଦେଖି ଚାହିଁ କରି ଆବ। ହାଲତ ଖରାପ। ଯାର ସାଫ ସୁସି ବଚିଛେ ତ। ହାଲତ ଖରାପ ହେଇଛେ ସିଢ଼ି ଥି ପୁରା। ଉତରଲା ବେଲେ ତ କିଛି ନି ଲାଗେ, ବାକି ଚଢ଼ଲା ବେଲେ ହାଲତ ଖରାପ ହେ ପୁରା। ସିଢ଼ିଟା ଦେଖି ପାରୁଥିବ ପୁରା, ସେ ତରକେ ଯାଇଥିଲୁ ଆମେ। ଅମିତ ତ ଚଢ଼ି ଗଲେ ନା ଉପରକେ, ମୁଇଁ ଥକି ଗଲି ନା ଅମିତ। ବାह। ଦେଖ, ଅମିତ ଥକି ଗଲେ ନା ପୁରା। ଆରେ, ମୋର ହାଲତ ବି ଖରାପ। ଫାଇନାଲି ସେ ମାକଡ଼ ଆମକୁ ଡରେ ତ ସେ ଯାଇନି ଦେବା। ଇତେ ଗୁଟେ ଦେଖି ପାରୁଥିବ, ଏଇଟା ଦେଖି ପାରୁଥିବ, ଯାଇନି ଦେବାର ଆମକୁ ରାସ୍ତା ସେଠି। ଆଉ ଟିକେ ଅଛି। ଅମିତ କହୁଛନ୍ ଫେର୍ ସେଠି ଉତରିକି ଫେର୍ ଚଢ଼ମା। ହାଲତ ଖରାପ ହେଇଗଲା ନା ଏଠି। ଏତ୍କି। ଆଉ ଏଇଟା ଦେଖି ପାରୁଥିବ ଏଇଟା। ଆସ, ଆସ। ତ ଫାଇନାଲି ଆମେ ଏଇଟା ଚଢ଼ି ଗଲୁନ। ଏଇଟା ମାକଡ଼ ମାନେ ଏଇଟା ଦେଖି ପାରୁଥିବ। ପାଏନ୍ ପିଉଛନ୍ ପୁରା ତ। ସେଠି କେଡ଼େ କେଡ଼େ ଅଛନ୍। ଏ ନଡ଼ିଆ ଦୁକାନ ମାନେ ଅଛି। ଧର। ତ ଆମେ ଏଇଟା ଉପରକେ ଚଢୁଛୁ, ଉପରେ ଚଲା ଭିଉ ମାନେ ଦେଖୁଛୁ। ଏଇଟା ଅମିତ କୁଦି କୁଦି ପଲଉଛନ୍, କୁଦି କୁଦି ପଲାଅ ଛାଣିକିରି, ହେତେ ବେଲେ ହେତେ ପଲଉଥିଲ ମାକଡ଼ ଦେଖିକିରି। ହେତେ ମାକଡ଼ ଥିଲେ ଗୋ। ଇ ମାକଡ଼ ମାନେ ସବୁ ଛଣେଇ ନେଇଛନ୍, ଦେଖି ପାରୁଥିବ। ରାଫଡ଼ି ଦଉଛନ୍ ଇ ମାକଡ଼ ମାନେ ସବୁ। ଇଆର ଭିଉ ଅଛି ଏନ୍ତା ଅଛି। ଇଆର ଭିଉ କିଛି ଏନ୍ତା ଅଛି, ଦେଖି ପାରୁଥିବ। ସେ ଲକ୍ଷ୍ମୀ ମନ୍ଦିର ଦିଖବାର। ଝାରସୁଗୁଡ଼ା ଦେଖି ପାରୁଥିବ ଏଇଟା। ଏଇଟା ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ବ୍ରଜରାଜନଗରରେ ଅଛି ମନ୍ଦିରଟା। ଏଇଠି ଅମିତ ଦିଦି କିଛି କହିବେ। କହ ତମର। କହବାର ହାଲତରେ ନାଇଁ ନ, ଚଉକିରି ହାଲତ ଟାଇଟ୍ ହେଇଯାଇଛି। ତମର ଏରିଆର ମନ୍ଦିର। ଦେଖିକି ଟିକେ ଶାନ୍ତ ଲାଗୁଛେ କେନକା। ତମର ଏରିଆର ମନ୍ଦିର କିଛି କହ, ମନ୍ଦିର ବିଷୟରେ। କାଣା କହମା, ମା ଚଣ୍ଡୀ ମାର କୃପା ଅଛି ଆମର ମାନଙ୍କର। ଆଉ କାଣା କହିପାରମା ବତ? ତମେ ମାନେ ବି ଆସ କେବେ, ଦେଖବ ଆମର ମା କେତେ କୃପା କରସନ୍, ଦୟାଲୁ ମଧ୍ୟ ବହୁତ। ହଁ, ପୂଜାରୀ ଆଜ୍ଞା ତ ଯେନ୍ଟା କହିଲେ ସବୁ ଶୁନି ପାରଲ। ମୁଇଁ ବି ଶୁନିଛେଁ କିଛି କାହାନୀ ବଚପନୁ, ଜାନିଛେଁ ମୁଇଁ ବି ମାର ବିଷୟ ଇଦିର ସିଦିର ସବୁ, ଲକ୍ଷ୍ମଣ ରାମର ବିଷୟ, ଯେନ୍ ଆସିଥିଲେ, ଯାଇଥିଲେ, ରହିଥିଲେ। ଆମର ଗୁଟେ ପାଖେ ବି ଅଛେ ଏରିଆଟେ, ନଦୀର ବିଚେ ବିଚେ ଗୁଟେ ମାକରକେନ୍ଦା ନାଥ୍ କହେସନ୍। ସେନେ ତାକର ଯେନ୍ ଲିଙ୍ଗ ବନେଇଥିଲେ ଶିବକେ ପୂଜା ଦେବାର୍ ଲାଗି ରାମ, ସେ ଲିଙ୍ଗର ଚିହ୍ନା ବି ଅଛେ।